ଆସି ପହଞ୍ଚି ଯାଇଛୁ ଫନି ନାଗାର୍ଜୁନଙ୍କ ପାଖରେ। କାହିଁକି ଛାଡ଼ିଲେ ଫନି ଅନୁଗୁଳିଆ ଭିଡିଓ? ଚାଲ ତାଙ୍କୁ ଯାଇ ପଚାରିବା କଣ ପାଇଁ ଛାଡ଼ିଲେ ଫନି ଭିଡିଓ। ତାଙ୍କୁ ଯାଇ ଖୋଜାଖୋଜି କରିବା, ଫନି ନାଗାର୍ଜୁନ କୋଉଠି ଅଛନ୍ତି। ତାଙ୍କୁ ଖୋଜାଖୋଜି କରି ସାରିଲା ପରେ ସେ କୋଉଠୁ ଆସୁଛନ୍ତି ଫନି ନାଗାର୍ଜୁନ। ସରି, ଉଠ, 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 ଉଠ। ଏ ମା ଗୋ, ଏ ମା। ଉଠ। କଣ ପାଇଁ ଛାଡ଼ିଲ ଫନି ଭିଡିଓ? ଏ ଭାଇ, ଭୋକ ଲାଗୁଛି, ଦେ, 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 ଏଇଟା ଦେ। ନିଅନ୍ତୁ ସାର୍, ଖାଆନ୍ତୁ। ସାର୍, ତେନ୍ତୁଳି ଇଏ, ଆମର ଯୋଉ ତେନ୍ତୁଳି, ବ୍ରାହ୍ମଣୀ ନଈର ତେନ୍ତୁଳି। କେତେ ମିଠା ଲାଗୁଛି ଯେ। ତେନ୍ତୁଳି ପରା, ସୁଲେଇପାଳ ଗାଁ ତେନ୍ତୁଳି ଆଉ। ଦେ, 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 ଏଟା ବଢ଼ିଆ ତେନ୍ତୁଳି ନାହିଁ। କଣ ପାଇଁ ଫନି ଭିଡିଓ ୟୁଟ୍ୟୁବରେ ଅପଲୋଡ କରୁନାହାନ୍ତି ଆପଣ? ଏ ଭାଇ, ଚାଲ ଭାଇ, ଏଟା ଠିଆ ଚାଲ କରିବା କେ ଭାଇ, ଠିଆ ଠିଆ ସାରିଦେବା କି ସବୁ କଥାରା। ଚାଲ, କେ ଭାଇ, ଚାଲ, କେ ତମେ ଭାଇ ହବନି, ବସ ଏଇଟା। ପଚାର, ଯାହା କରିବା କଥା କର ତମର। ଆଉ ଭାଇ, ଜାଗାଟା ଭାଇ ସବୁ ଭଲ ଲାଗୁଛି ତ? ଭାଇ, ଜାଗା ପରା ଇଏ ପରା ଆମ ସୁଲେଇପାଳ ଗାଁ ଜାଗା। କି ଗାଁ? ସୁଲେଇପାଳ ଆଜ୍ଞା। ହଁ, ଏଇ ଅନୁଗୁଳିଆ ଜାଗା ଇଏ। ଓହୋ। କିଏ ଭାଇ, ଟାଇଗ୍ରା ପୁଣି ଗୋଟେ? ଭାଇ, ଏଟା ମୋ ଟିଭିର ଯୋଉ ମାଇକ୍ରୋଫୋନ ଟା। ଏଟା କେମିତି ଦେଖିଆ ହଉଛି? କିଏ ଭାଇ, ତ ରାମଟା। ଆଜ୍ଞା, ଏଇଠି ଭାଇ କଲେ ଆସିବ। ଭାଇ, ଏଟା ଆପଣ ଶୁଙ୍ଘନ୍ତୁନି ଏଟା। ଓହୋ। ଭାଇ, ଏଟା ଶୁଙ୍ଘନ୍ତୁନି ଏଟା, ଭାଇ, ଶୁଙ୍ଘିବା ପାଇଁ, ଏଟା କହିବା ପାଇଁ, ଏଟା କହିବ ଏଇଠି। ଦେଖିଆ, ଦେଖିଆ, ହ୍ୟାଲୋ, ହ୍ୟାଲୋ। ନାଇଁ ଭାଇ, ଏଇଟା ଏଇଠି, ଭାଇ, ଏଟା କହିବ ମାନେ ତମେ ଏଠି କହିବ, ଆପଣ ଏଠି କହିଲେ ଏଟା ରେକର୍ଡିଂ ହବ। ଆମ କ୍ୟାମେରାମ୍ୟାନ, ଏଟା କ୍ୟାମେରା ଅଭିମନ୍ୟୁ ସାମନ୍ତରାୟ, ଏଟା କ୍ୟାମେରାମ୍ୟାନ ଅଛନ୍ତି ଅଭିମନ୍ୟୁ ରାଉତ। ଫାଷ୍ଟ ଶୁଙ୍ଘ। ଭାଇ, ଏଟା ଶୁଙ୍ଘନ୍ତୁନି ଭାଇ, ଏଟା କୁହନ୍ତୁ। ଏଟା ଶୁଙ୍ଘିବେନି, ଏଟା ଶୁଙ୍ଘିବା ପାଇଁ, ଏଟା କହିବା ପାଇଁ ହେଇଛି। ହଁ। ଏ ଭାଇ, ମୋଡ଼ି କି ମୁଣି କେମେ ତମେ ଆଇଛ? ଭାଇ, ଆପଣଙ୍କର ଫନି ଭିଡିଓ ଆସିଲାଣି ଯେ ଆମ ଦର୍ଶକ ମାନେ ଉତ୍ସାହରେ ଆପଣଙ୍କ ପାଖକୁ ଆସିବା ପାଇଁ ବାଧ୍ୟ କଲେ। ଆପଣଙ୍କର ଲାଇକ୍ କମେଣ୍ଟ ଆସିଲା, ଆପଣ ଭିଡିଓ ବନ୍ଦ କରିଦେଲେ କଣ ପାଇଁ? ଏ ଭାଇ, ଛୋଟିଆ ମୋଟିଆ ଦି ତିନିଟା ଭିଡିଓ ଭାଇ କରୁଥିଲି। ଆଜ୍ଞା। ଭାଇ, ଏଥିରେ ଭାଇ ମୋ ଛୁଆ ପିଲା ସଂସାର ପୋଷୁଥିଲି। କେ ଏଟା ଛୁଆଟା ଝାବରା ଛୁଆଟା ଯେ ଯାଇ ତ ଯାଇଛି ଆଉ କେ ସାର୍ଟ ଆଣିବା ପାଇଁ ବୋଲି ଯାଇଛି। କିଏ ସାର୍ଟ ପାଇଁ ଯାଇଛି? ଏ ଆମ ଗୋଟେ ପିଲା ଗୋଟେ ତ, ଏ ଦୁଇ ତିନିଟା ଭିଡିଓ କରୁଛୁ ମିଶି ମୁଶାକିନି ଆଉ। ଗେ ଭାଇ, ଆଉ କେତେ ମୋର ଇଜ୍ଜତ ନବ? ଗେ ଏତିକି ନିଅ। ଭାଇ, ଆପଣଙ୍କର ଏଇ ଯୋଉ ଭିଡିଓଟି ଆପଣଙ୍କୁ ରାତାରାତି ମେଗା ଷ୍ଟାର କରିଦେଇ ପାରେ। ମୋର ସାରା ଓଡ଼ିଶାରେ ଫ୍ୟାନ୍, ମୁଁ ହିରୋ ନମ୍ବର 1, ମୁଁ ହିରୋ। ଭାଇ, ମୋ ଭାବନାରେ ପଶିଗଲ କି? ହଁ ଭାଇ, ପଶିଯାଇଥିଲି ଭାଇ ଟିକେ ଆଉ। ହଉ, କରିବା ଭାଇ ଏଥର ଆଉ। କରିବା ଯଦି ଏଥର ଅନୁଗୁଳିଆ ଭିଡିଓ କହୁଛ, କରିବା ଆଉ, ଏଥିରେ କିରା ଅଛି? ଛୋଟିଆ ମୋଟିଆ ଭାଇ କରୁଥିଲି। ଏଥର ଭାଇ ବଡ ଭାଇ ଯୋଉ ଷ୍ଟାର ଗୋଟେ କରିବା ଆଉ। ନମସ୍କାର, ଜୟ ଜଗନ୍ନାଥ। ମୁଁ ଆପଣଙ୍କର ଫନି ନାଗାର୍ଜୁନ। ଯଦି ଭିଡିଓଟି ଭଲ ଲାଗିଥିବ, ଲାଇକ୍, ସେୟାର, କମେଣ୍ଟ କରିବେ। Bye bye. ମୋ ସାଙ୍ଗରେ ଥିଲେ ନାଗାର୍ଜୁନ ସାହୁ, ଫନି ଅନୁଗୁଳିଆ, ରିପୋର୍ଟର ସିଲୁ ସାମଲ।